ตมิลีตมิกงเบยเปี่ยวเนี่ยเหรอลิ้นตัวอ่ะเราตมิพ้อไม่ไกลรู้แหละอเมสิโอฟ้องเสร็จแล้วดิเอ้าอลุกิสสาบ่ามิเมยอลุกิสสาลูเตี่ยวเนี่ยเฉิงน่ะสกาเปียวเนี่ยอะจะไม่รู้ฟ้องไม่จริงมีไหลตาไอ้ลิ้นตัวอ่ะลิ้นบ่าผิดนี่มาไม่ติดอะข้าวขอเมียน่ะข้าวเสร็จบ่มิเมสิโอไปฟ้องไล่เสร็จเนี่ยตัวอ่ะต้องเอาดองขอเด้ตมิอ่ะพ้อไม่ไกลเนาะตูแลใส่บูยอเมสิโอเสร็จตาบ่าตมิลีอะละกาไอ้ลิ้นตัว
ทำไมซ่าหรอมะล่ะซ่าเหมือนเลยมิมิเอตะเมียเนาะมิมิเลยอ่ะซ่าจินเนาะอะเปียมาร้องซ่ามะล่ะอะสู่อะมิวทำไมตั้วซ่าจ่ามั้ยเนาะล่ะล่ะเนี่ยง่ายเหรอลาเลยตัวน่ะบะตูเลยไอ้มาเลยบาปิสีมาเปี่ยวต่อทุซันเนี่ยทีนี้ไอ้ดั้นเปลี่ยนไปแล้วบะตูเลยสู่เราไม่ยอมบ้านอ่ะทำอะไรล่ะเม็งกว่าเมย์ซุตะบีผิดนี่ลูกโหยเม็งอะกูจะยิงเย่ก่ออีพั้นไห้ปะตู้ควินพิวเจนเนี่ยง่ายเนี่ยเม็งอ่ะยောက်เนี่ยปะตู้ควินพิวเจนเนี่ยมาတော့မဟုတ်ပါဘူးဥ့ရဲ့အခန်းအမြဲရှုပ်กว่านี่ก็เลยตะเมียตะมี้อู้เล็กเดียวเลยตะโบทาပြီးတော့တန်ရှင်းလာလို့ပြရง่ายတော့ဘယ်လိုလုပ်ပြီးမင်းရပန်းဝအောက်ကถ้าแล้วมิ้นตีด่าตีอ่ะบ่ง้าไอ้โหมิ้นตันชิ้นဝင်หลุดออกတော့ဟုတ်ပါဘူးဒီဘာကိစ္စง้าရဲ့ဓာတ်ရယူမင်းอ่ะဖတ်อ่ะမဖတ်ရသေးပါဘူးအแท้မှာဘာရည်ရည်ဓာတ်မှန်းတော့မသိဘူးဘာရည်ဓာတ်လဲမလို့ပြောပြရပါလေမင်းတော်တော်ကိုအကြောက်တရားမရှိတာပဲမိန်းကလေးဖြစ်ပြီးတော့တိတ်ခါအဲ့လောက်ထိမဲ့ရပါငေါမင်းပဲတင်းဒီတိုင်းတော့ရှက်နေဦးမှာလေ။ဦးပြောပြီးပြီလေ။တမီးကဘယ်တော့မှနားမစောက်ဘူးလို့။မင်းတော့အေးမင်းဆိုတမီးဖြစ်နေလို့ငါတီးခံတယ်။ဟုတ်မြို့ကရိုက်ထုတ်ပြီ။ဦးရိုက်ထုတ်လဲတမီးကမသွားပါဘူး။ตะมี้เปลี่ยนเนาะเนาะตะมี้นี่แหละใส่ปูนี่เลยมั้ยพี่ก็ดีมาเสร็จนี่ปุลงว่าไม่ตื่นตัวเข้าไปล่ะไม่เปลี่ยนอูตะมี้ดีโหลามั้ยสว่าเมเมแลตีเออแล้วเมเมแลใส่ปูมาหมองตะมี้ลงว่าไม่เปลี่ยนอูตะมี้อ่ะยกชินไดเตอร์ตะหยอกพี่อ่ะจู้ซ้านนี่แหละลุงเนี่ยตะหยอกป่ะอะคือตะมี้มายกชินได้ปูอควรยะทาให้อูเนี่ยအဲ့ဒါ producer တက္ကသိုလ်နောက်ခံအချက်ဆက်လမ်းလေးရိုက်ပေးပါဆိုပြီးတော့တမျိုးအလုံးအပ်ထားရဲ့ကျမမင်းအလုံးရတာမရတာငါနဲ့ဘာမှမဆိုင်ဘူးအဲ့ရုပ်ရှင်ကိစ္စတွေကိုလည်းငါဘာမှမသိဘူးငါရဲ့ကိစ္စကိုလည်းမင်းစိတ်ဝင်စားနေဟုတ်ပြီလားဟုတ်ပြီရုပ်ရှင်ကိစ္စကိုဥမသိဘူးဟိုသိစရာလည်းမလိုဟိုဒါမဲ့တမျိုးဥရဲ့အချက်ဆက်လမ်းလေးပြောပြပါလားဥရဲ့ရှင်းရှင်းပြောရရင်တခါတော့ကတက္ကသိုလ်မှာထုံးဝင်တဲ့ခင်လေးတို့ရဲ့အချစ်ဇလန်းလေးကိုတမျိုးပြပြပါလားဥရဲ့နော်ဟုတ်ဥမာသာတာသမီးရှိခဲ့မယ်ဆိုရင်တမီးကဥရဲ့တမီးအရွယ်ပါဥတဲ့ငယ်ချင်းနှစ်ယောက်ရဲ့တမီးမို့လို့လေတမီးကိုကိုတမီးအရင်လို့သဘောထားလို့ရပါတယ်ကိုတမီးတက်လန်းရဲ့ဘဝတစ်စစ်ချိုးအောင်အောင်မြင်မြင်နဲ့ဖြတ်ကျော်နိုင်မှုဖခင်တယောက်ရဲ့စိတ်နှုတ်နဲ့ကိုညီပေးလို့မရဘူးလားဟာတော်ပြီမင်းပြောတာတွေအရန်ကိုများနေပြီ
မင်းကငါသမီးအရင်လည်းမဟုတ်တယ်လို့ငါနဲ့ဆွေမျိုးတော်တော်တာမဟုတ်ဘူးအဲ့တော့မင်းဘဝတက်လန်းအတွက်ငါမှဘာတာဝန်မှမရှိဘူးကိုသမီးအရင်မဟုတ်ဘူးဆိုတာနဲ့တာဝန်ယူစရာမလိုဘူးဆိုပြီးတော့စူးစမ်းခြင်းသိရှိရဲ့လူငယ်တယောက်ရဲ့ရှင်မှန်းချက်တွေကိုရှိုက်ချိုးပြလို့ရတယ်လို့ဦးကပြောချင်တာလားဦးကလူငယ်တွေကိုလမ်းမှန်ရအောင်ပညာတကြီးဖြစ်အောင်ပြည့်စုံပြောထောင်ပေးနေဦးရမှုတယောက်ပါဦးမအဲ့လောက်မှာကျောင်းရဲ့နှလုံးသားရှိမယ်လို့တမီးမထင်ဘူးအဲ့ဒါကြောင့်မလို့တမီးရဲ့ဒါရိုက်တာတယောက်ဖြစ်ချင်တဲ့အိမ်မက်ကိုအကောင့်ထည့်ဖော်ပေးပါလမ်းပြပေးပါလို့တမီးကတောင်းဆိုတာပါတမီးဆုံးဖြတ်ပြီးပါ යි ဦးခွင့်ပြုချက်မေးရမချင်းတမီးဒီကမပြတ်ဘူးပြီးဒီနေရာကနေလည်းလုံးဝမထအောင်ဘယ်နှစ်နှစ်ဘယ်နှစ်လားကြာကြာဒီမှာပဲထိုင်နေမှာဟာကဲသမီးထာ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 းမပြန်လို့ရှိရင်ပြဿနာကြီးရှုပ်ကုန်နေမယ်နော်ဟမ်ရှုပ်ရှုပ်ရှုပ်ရင်ဥရှင်းလိုက်ပေါ့ဟာအောင်းလေးကြီးမင်းသမီးကတော့မင်းအတိုင်းပဲခေါင်းတော်တော်မာတာပဲခွာဟာတော့ဆိုးတဲ့သမီးမွေးမယ်မသိလို့ရှိရင်ဘီဇုံနဲ့ခုပြေတော့ငါမကူညီခဲ့ဘူးသမီးလို့သမီးပြောတဲ့ကိစ္စကိုဦးလိုက်ရောပေးဖို့အတွက်တည်တည်ကြာကြာစဉ်းစားပေးမယ်ဟုတ်ပြီလားကဲအခုတော့ထားတော့နော်နော်ဘောင်းကြီးကလည်းတော့နော်ထားဦးတကယ်ပြောရအောင်နော်တကယ်အဲ့ဒါဆိုလို့ရှိရင်ဦးဆက်တော်မင်းကြီးကိုသမီးစောင့်မှာနော်သွားလိုက်အောင်တက်တာသူခွေးပြူချက်နဲ့ငါ့ရင်ထဲမှာမင်းကရောက်နေမင်းကွာမေဆုံးတပီဖြစ်နေမဟုတ်ရင်မင်းကအခုချိန်ရဲခေါ်ကြီးဖမ်းခိုင်းတော်တော်ကိုအကြောက်တရားမရှိတာမင်းကလေးဖြစ်ပြီဆိုတိတ်ခါအဲ့လောက်ထိမဲ့ရငေါ့မင်းပဲဒီနေ့ရန်လောက်ရှက်တယ်သမီးရှင်းမေအမေလာမယ်နော်ဟုတ်မေဘာဖြစ်လို့လဲနေမကောင်းလားဒီနေ့ကတမီးဘာဖြစ်ခဲ့ရင်းဆိုတာအမေကိုပြောပြလေနော်ဘာမှဖြစ်ပါအောင်မေမေငါတမီးလေးကမေမေမွေးထားတဲ့တမီးပါအဲ့တော့မေမေကိုပုတ်ပွင့်နေမယ်ပြောပြလေနော်မေမေဟိုဥထုံးရမေမေကိုဘာကြီးပြောသွားသေးလဲဘာရီရောတိုင်သွားသေးလဲကိုထုံးရအမေစီကိုဖုန်းဆက်တယ်။တမီးလေးသူ့အိမ်ကိုမလာစေချင်ဘူးတဲ့။ "तू आ တယောက်ထဲနေရဆိုတော့လေ။ပတ်ဝန်းကျင်မြင်မှလည်းမသိတော့ဘူးတဲ့။အဲ့ဒါတမီးလေးပြန်လာရင်တေချာမှာဖို့တော့အမေကိုပြောသွားတယ်။ "तू आ ပဲပြောရဲရှိသေး။တမီးလို့ကိုမိမိကမတားပါဘူး။ဒီလုံးနဲ့ပတ်သက်ပြီးတမီးဘလောက်ရွယ်ချက်ကြီးကြီးထားတာရဲ့ဆိုတာလေမိမိကနားလေတယ်။ဒါမဲ့ဘေယောင်မအလုံးကျုံတော့မဖြစ်စေချင်ဘူးတမီး။တမီးဒီနီးလန်းနဲ့အလုံးလို့မရရင်တခြားဘာနီးလန်းပြောင်းလို့မယ်ဆိုတာကိုလည်းစဉ်းစားဖို့လိုတယ်။ကိုထုံးဝင်ကမိမိရဲ့ငယ်တငယ်ချင်းအရင်မို့သူ့ရဲ့အကျင့်သိက္ခာကိုအမေကယုံပါတယ်။ဒါမဲ့ပတ်ဝန်းကျင်ကိုတော့အလေးထားဖို့လိုတယ်တမီး။ဟုတ်မမေ။ကဲကဲအဆိုငါတမီးလေးနားလည်အောင်လေနော်။ဟုတ်
โอ้เอ้ยไม่รู้เหมือนกันเปลี่ยนมาล่ะไม่เปล่าหรอกจ่ายนี่ตัวมาซูนี่ไม่รู้เว้ยกว่าไม่เล่นตีได้ไดมันฟงเนี่ยตะกวนๆแน่สัตว์เอาไปซะงาไม่ชื่อลงมาผิดตาว่ะนั่นแหละท้วยไม่เอาเล่นตะมีเกษาบ่รู้ผิดชินได้ล่ะฮ่าไอ้คลีมาเนี่ยปัดตะบี้รอตลอดกูข้องไก่ตาว่ะตู้ไดราผิดตาเนี่ยเว้ยยกชินย้ายชินรู้ซูบี้รอ อ๋อเนี่ยเคลียร์จังอ่ะเต็มเบี้ยเนี่ยทีเจ้านี่งาเปลี่ยนมาเปล่าจริงๆสุดอ่ะเมนน่ะตีตาเว้ยพี่ก็เปลี่ยนเปล่าลูกกองเนี่ยยายเลยไม่เข้าเว้ยอ่ะพี่ก็ว่ะดีเกษาดิอ๋อเนาะพับลิกโหฉะปะตินเนี่ยยายมันไม่เข้าตาไม่เปล่าเลยเข้าตาเออว่ะเต็มไล่พี่ก็เมนนี่เหรอไอ้หลงซูเนี่ยตะมีถั่วละแม้มันตีรู้สิ เอาเล่นไม่มาคนอ่ะอามากูนี่แกว่ะเอาเล่นแต่มีเบกว่าเอาเล่นหลุดออกมาบ่กว่ะฮะพี่กว่าเอาเล่นไม่มาหลุดเว้ยพี่ก็เลยงาไลน์นอกเสร็จนี่ล่ะเอาไม่ได้เอ้ยไม่สุดเสร็จพี่ก็เลยคลีก็มานี่เนี่ยไม่สุดแม่น่ะเลยชื่อดีเลยกว่างาเลยไม่สุดอานานี่ตัวกว่าไม่งาเปียวออกมั้ย อ๋อเนี่ยต่อท่าได้เนี่ยโอ้บลูตี้ตัวอะไรไม่ตีพี่ไอ้เนี่ยที่กูยกฉะล่ะฮะอะด่าเราไม่ยอมตัวพี่กว่าเฮ้ยอ่าเนี่ยงาเลยกว่ามีซ้นสิวฉะชินตั้นต่ายไล่ล่ะฮ่าท้วยงาไม่เอาอาจารย์ทุกคนไปหมดกว่าเมนกูคินเลียวมีล้วนพี่รอมีคันซ้าเนี่ยได้เวทนาเลยโอ้มีป้อตั้วจริงเลยสิ เกะอะไรได้อีพ่อที่เซนเวนเนี่ยดังอ๋อดีเกย์สาวเชื่อมาพี่ไหมอู้จะแกเบี้ยวอะไรอู้มันยาวเนาะ อ้าวอาสาตะมีกูลาพี่เนาะเฮ้ยทําไมถึงเป็นเนี่ยกูต้องอย่างนี้ตัวมันสลันนี่ก็ตะมีก็กงเปียวๆมาเลยเดี๋ยวเราก็พูดรอดอ่ะทีแม้แต่ปู่พี่ก็พูดเลยเดี๋ยวอ่ะไม่ใช่มาอ่ะแล้วแต่ปู่พี่แล้วใส่ป่าวป้องคองอ่ะแล้วไอ้อารีได้ดอไอ้อารีนี่จี้อ่ะตู้เนี่ยของบ่ตู้เนี่ยสเปรย์อะไรเนี่ยไม่ผิดอะไรก็ได้คนเนี่ยแค่มองดูอ๋อ โอ้ยนี่ก็ไม่ได้หมดเลยเดี๋ยวๆก่อนกูไล่อย่างนี้อ๋อจริงเหรอเนี่ยโอเคโอ้ยไม่ได้นะไม่ได้เดี๋ยวอ๋อเดี๋ยวเราส่งลูกโอ้โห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 โอ้
Sit down.